ମା ସମଲେଶ୍ୱରୀ, ଜୟ ମା ସୁରେଶ୍ୱରୀ। ପଶ୍ଚିମ ଓଡ଼ିଶାର ଭାଷା ସାହିତ୍ୟର ବଡ଼ଖା ଦିନ ସମ୍ବଲପୁରୀ ଦିନ ଉଦେ ସମକୁ ମୋର୍ ଜୁହାର। ଆଜି ସମ୍ବଲପୁରୀ ଦିନ ଉଦେ ମୁଇଁ ଗୁଟେ କବିତାଟେ କହେବାର୍କେ ଯାଉଛେଁ, ଯେନ୍ଟା ମୁଇଁ ଲେଖିଛେଁ, ଯେନ୍ କବିତାର ମୁଖଡ଼ା ହଉଛେ ଆଜି ସମ୍ବଲପୁରୀ ଦିନ। ଆଜି ପଶ୍ଚିମ ଓଡ଼ିଶାର ବଡ଼ଖା ଦିନ ସମ୍ବଲପୁରୀ ଦିନ, ଆଜି ପଶ୍ଚିମ ଓଡ଼ିଶାର ବଡ଼ଖା ଦିନ ସମ୍ବଲପୁରୀ ଦିନ। ଯେତେ ବି ଦିନ ଅଛେ, ସବୁଠାନୁ ଇ ଦିନଟା ଭିନ୍, ସବୁଠାନୁ ଇ ଦିନଟା ଭିନ୍। ଯେନ୍ ଦିନେ ଆମେ ମନାସୁଁ ଆମର୍ ପଶ୍ଚିମ ଓଡ଼ିଶାର ପହେଲା କରି ଲେଖିଥିବାର ମହାନ ପୁରୁଷ, ଭାଷା ସାହିତ୍ୟର ମହାନ ପୁରୁଷ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ, ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ। ତାକର ଜନ୍ମଦିନ ଉଧେ ଇ ଦିନକେ ରଖାଗଲା ସମ୍ବଲପୁରୀ ଦିନ, ଇ ଦିନକେ ରଖାଗଲା ସମ୍ବଲପୁରୀ ଦିନ। ଆରେ ସମ୍ବଲପୁରୀ କପଡ଼ା ପିନ୍ଧିକରି, ସମ୍ବଲପୁରୀ କପଡ଼ା ପିନ୍ଧିକରି, ସମ୍ବଲପୁରୀ ଗାନା ବାଜନା ନିଶାନ ବଜେଇ କରି, ଇତାର ତଲେ ତଲେ ଆମେ ନାଚସୁଁ, ତାକ୍ ଦିନା ଦିନ ଦା ଦିନ ଦି ଦିନ, ତାକ୍ ଦିନା ଦିନ ଦିନ, ତାକ୍ ଦିନା ଦିନ ଦା ଦିନ ଦି ଦିନ, ତାକ୍ ଦିନା ଦିନ ଦିନ। ଆଜ୍ଞା ହଁ, ଆଜି ହଉଛନ୍ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ, ଯିଏ କି ଅଗଷ୍ଟ ମାସର 1 ତାରିଖ ଆମର୍ ସୋନପୁରରେ ଜନ୍ମ ହେଇଥିଲେ, ଯିଏ କି 1913 ମସିହା ଅଗଷ୍ଟ ମାସର 1 ତାରିଖ ଦିନ ସୋନପୁରରେ ଜନ୍ମ ହେଇଥିଲେ। ପରେ ପରେ ସେ ଇନ ପ୍ରାଥମିକ ଶିକ୍ଷା ପଢ଼ିକରି ସୋନପୁରରେ, ତାପରେ ସେ ସମ୍ବଲପୁରକେ ଗଲେ। ସମ୍ବଲପୁରର ଜିଲ୍ଲା ସ୍କୁଲରେ ସେ 1930 ମସିହାରେ ମେଟ୍ରିକ ପାସ୍ କରିଥିଲେ। ତାର୍ ପରେ ପରେ 1932 ମସିହାରେ କଟକକେ ଯାଇକରି ସେ ଶିକ୍ଷକ ତାଲିମ ବିଦ୍ୟାଳୟରୁ ସେ ଶିକ୍ଷା ସମାପ୍ତ କରିଥିଲେ। ସେ ସମ୍ବଲପୁରୀ ଭାଷାରେ ବହୁତ ପ୍ରକାର ଶବ୍ଦକୋଷ, ବ୍ୟାକରଣ ସବୁ କିଛି ଲେଖିଥିଲେ। ସେ ସମ୍ବଲପୁରୀ ଭାଷାର ବ୍ୟାକରଣ ବି ପହେଲା କରି ଲେଖିଛନ୍। ଫୁଲ୍ ଚାଙ୍ଗିରି, ଘୁପକୁଡ଼ୁ, ଟିକ୍ ଚହରା ଆଉ ଶ୍ରୀପଞ୍ଚମୀ, ସମ୍ବଲପୁରୀ ଚଉକିଆ ଏବଂ ସେ ବହୁତ ପ୍ରକାର ସମ୍ମାନ ପାଇଥିଲେ। ଓଡ଼ିଆ ସାହିତ୍ୟ ଏକାଡେମୀରେ ତାଙ୍କୁ ସମ୍ବର୍ଦ୍ଧିତ କରାଯାଇଥିଲା 1972 ମସିହାରେ। ତାରପରେ ରାଜ୍ୟ ଶିଶୁ ସାହିତ୍ୟ ସମିତି ପୁରସ୍କାର ଦ୍ୱାରା ସେ ପାଇଥିଲେ ଗୋଟେ ପୁରସ୍କାର, ତାହାକେ ପାଇଥିଲେ 1976 ମସିହାରେ। ଭରତ ଚନ୍ଦ୍ର ସ୍ମୃତି ପୁରସ୍କାର ପାଇଥିଲେ ସମ୍ବଲପୁର ବିଶ୍ୱବିଦ୍ୟାଳୟ ତରଫରୁ 1980 ମସିହାରେ। ସମକୁ ଛାଡ଼ିକରି ଚାଲି ଯାଇଥିଲେ ସେ 31 ଡିସେମ୍ବର 1980 ମସିହାରେ। ଏଇଟା ଥିଲା ଆଜି ସମ୍ବଲପୁରୀ ଦିନ ଉଧେ କବିତା। ତାର ସାଙ୍ଗେ ସାଙ୍ଗେ ଆମେ ଜାନି ପାରଲା କାଁ ହେଲେ ମନାସନ୍ ଇ ସମ୍ବଲପୁରୀ ଦିନ। ଆପଣମାନଙ୍କୁ ଯଦି ଇ କବିତା ଆଉ ଇ ଯେନ୍ କଥା, ଇ ଯେନ୍ ବାବଦେ ଯେନ୍ ଆପଣମାନେ ସବୁ କିଛି ଜାନି ପାରଲେ, ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ଆମର ଇ ଟକ୍ ୱିଥ୍ ସଂଗ୍ରାମ ସାର୍ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, ଆର୍ ଗୁଟେ କାମ କରବାର୍କେ ପଡ଼ବା, କାଣା? ସବସ୍କ୍ରାଇବ ବଟନକେ ଦବେଇ ଦେବାର୍କେ ପଡ଼ବା, ଆରୁ ଘଣ୍ଟି ବଟନକେ ଦବାବାର୍କେ ନାଇଁ ଭୁଲବେ, କାଁ ହେଲେ କି ଏନ୍ତା ନୂଆ ନୂଆ କବିତା, ପାଠପଢ଼ା ସବୁ କିଛି ଇ ଚ୍ୟାନେଲରେ ପାଇପାରବେ। ଇଟା ଗୁଟେ ଯେନ୍ ଚ୍ୟାନେଲ ଏ, ଏଥିରେ ବହୁତ ପ୍ରକାର ଜିନିଷ ଆଏବାର ଅଛି। ଖାଲି ଆପଣମାନଙ୍କୁ ଟିକେ ଅପେକ୍ଷା କରବାର୍କେ ପଡ଼ବା। ଅପେକ୍ଷାର ଫଲ ମିଠା ଅଛେ। ଲାଇକ୍, ସେୟାର ନିଶ୍ଚିତ ଭାବରେ କରବେ ଆର୍ ଘଣ୍ଟି ବଟନକେ ଦବେଇ ଦେବେ। ରହୁଛେଁ, ଜୁହାର। ଜୟ ମା ସମଲେଶ୍ୱରୀ କି ଜୟ, ଜୟ ମା ମେଟାକାନୀ କି ଜୟ, ଜୟ ମା ସୁରେଶ୍ୱରୀ କି ଜୟ।